କଥା ଘଟିଛେ, ସେ କଥା ଘଟଣାଟା ଆମକୁ କହ। ତାର ଗୋଟେ ପ୍ରଶ୍ନ ଅଛେ ବାବୁ। କାଣା ଅଛି? ଆସିଲା ବଡ଼ ରଙ୍ଗରେ, ହଁ। ବସିଲା ଦୁଇ ଜଙ୍ଗରେ, ହଁ। ଧରିଲା ଦୁଇ ଛାତିକୁ, ହଁ। ପଠାଇଲା ବୈକୁଣ୍ଠକୁ। ବୋଇଲେ? କାଣା ସେଟା? ତୁଇ କହ, ମତେ କାଣା ସଦା ବୁଝି। ହେଁ? ହଇ। ଆସିଲା ବଡ଼ ରଙ୍ଗରେ, ହଇ। ବସିଲା ଦୁଇ ଜଙ୍ଗରେ, ହଁ। ଧରିଲା ଦୁଇ ଛାତିକୁ, ପଠାଇଲା ବୈକୁଣ୍ଠକୁ। ବୋଇଲେ କହ ଏଇଟା। ଆରେ ପାଠ ପଢଲେ କାଁ କରବୁ ହୃଦୟ ଜ୍ଞାନ ଥିଲେ ତ, ହଏ, ହଏ, ହଏ। ଜମିନ କମାଲେ କାଁ କରବୁ ହାତେ ବିହନ ଥିଲେ ତ। ଥିଲେ ତ, ହଏ, ହଏ, ହଏ। କିନ୍ତୁ ଦୁଇ ପ୍ରକାର ଉତ୍ତର ଅଛେ ବାବୁ। ହଁ। ଆମର ମିଷ୍ଟର ଆଜ୍ଞା ଆସି, ହଁ। ଆମର ଚନ୍ଦ୍ରସେନା କଳାରେ 20 ଗୋଟି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ଶିବ କାଳିକା ଆଜ୍ଞାଙ୍କୁ ସୁଖରେ ରଖିଥାନ୍ତୁ, ବଲନ୍ ଦେଖବା। ହରି ବୋଲ। ତାଙ୍କର ସପରିବାରକେ ସୁଖରେ ରଖିଥାନ୍ତୁ, ବଲନ୍ ଦେଖବା। ହରି ବୋଲ। ତାଙ୍କର ଛୁଆ ପିଲାମାନଙ୍କୁ ଭଗବାନ ଗଣେଶ ଭଗବାନ, ସରସ୍ୱତୀ ମାତା ବିଦ୍ୟାର ଭଣ୍ଡାର କିଛି ଲାଭ କରନ୍ତୁ, ବଲନ୍ ଦେଖବା। ହରି ବୋଲ। ଆହୁର ବାରେ। ହରି ବୋଲ। ଥିଲେ। କାଁ ଥିଲେ? ନାରାୟଣ ନମସ୍କୃତଂ ନର ଚୈବଂ ନରୋତ୍ତମଂ ଦେବୀ ସରସ୍ୱତୀ ବ୍ୟାସଂ ତତ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରି ଯତ୍କୃପା ତମହଂ ବନ୍ଦେ ପରମାନନ୍ଦ ମାଧବ। ହଁ। ଭାଗବତ ଭିତରକେ ଯିବା। ହଁ, ପୁରାଣକେ ଯିବା ନି, ତୁଇ ଭାଗବତ କହ, ପୁରାଣ କହ, ମାରି ଦେମି ରେ ବେଟାକେ। ହେବା। ହଏ। ଆହା ନମଇ ନରସିଂହ ଚରଣ। ଆରେ ଦେ ଚିରି ଦେ। ଏ ବୁଆ, ମାର। ଆରେ ଗଡ଼ି, ତୋର ହିଟେ ଦେମି ଚଢ଼ି। ଅନାଦି ପରମ କାରଣ ଦେ ଚାପି ଦେ। ଆରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଦେ ଟେକି ଦେ। ଜେ ରାମ ଶ୍ରୀ ରାମ ଜେ ଜେ ରାମ ଦେ ଛାଡ଼ି ଦେ। ବେଟାକେ ମାରି ଦେମି କାରେ। ହଁ। ଇନେ ଟେକି ଦେ, ଚିରି ଦେ, ଫାଡ଼ି ଦେ। ପୁରାଣ କଥା ବୋ, ଅସଭ୍ୟ କଥା କାହିଁ? ତୋର ବୁଆ କଥା କହି। ହଁ। କାଁ ଚନ୍ଦ୍ରସେନାପତି? କାଁ ହେଲା ଯେ? ବୁଢ଼ା ଠିକ ଥିଲା, ଏଇ ପାଣି ବୁଢ଼ା। ହଁ। ତୁଇ କାହିଁ ଆଲୁ? ପଲା। ଟେକି ଦେ, ଚିରି ଦେ ବୁଝେ। ଆମର ଗୁରୁକେ ବହରାମି ଇହାଦେ। ବୁଆ ବହରାମି ଇହାଦେ। ଅବଧାନେ, ତମେ ବୁଝି ନି ପାରଲ। ହଁ। ନମଇ ନରସିଂହ ଚରଣ ଦେ, ଚିରି ଦେ କେନା ବୋଲି କହ। ତାହେଲେ ବୁଝାବାର କେ ପଡ଼ବା। ବୁଝାବୁ। ହଁ, ଶାସ୍ତ୍ର ଭିତରେ ହଉଥିବାର କଥା। ହେ! ଏ ବାବୁ, ଇଆଡୁ ସାଡୁ ନି ହୁଏ, ଯାହା ବି ହବା ପୁରାଣ ଭିତରେ ହବା। ହଁ, ହଁ। ହଉ। ଆହା ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାରେ ମାଇଲ ହିରଣ୍ୟ କଶି, ନାରାୟଣ ମାଇଲ ହିରଣ୍ୟ କଶି। ଆହା ଭକ୍ତ ପ୍ରହ୍ଲାଦେ କରାଇଲ ରାଜା, ଭକ୍ତ ପ୍ରହ୍ଲାଦେ କରାଇଲ ରାଜା। ନାରାୟଣ ପରିବାରକୁ। ସତ୍ୟ ଯୁଗରେ ହିରଣ୍ୟକଶିପୁ କେନ୍ତା ବର ପାଇଥିଲେ? କେନ୍ତା ବର ପାଇଥିଲେ? ଆରେ ଘରେ ନି ମରେ କି ଦୁଆରେ ନି ମରେ, ହଁ। ତଲେ ନି ମରେ କି ଉପରେ ନି ମରେ, ନର ନି ମାରି ପାରେ କି ନାରୀ ନି ମାରି ପାରେ, ଅସ୍ତ୍ର ଥି ନି ମରେ କି ଶସ୍ତ୍ର ଥି ନି ମରେ, ଦିନ ବେଲିଆ ନି ମରେ କି ରାତ ବେଲିଆ ନି ମରେ। ହଁ, ବୋଲେ କାଦୋ କାଦୋ ଜାକି ହେଲା କେ? ହେଁ? ଆରେ ଘରେ ନେସି କି ଦୁଆରେ ନେସି? ହଁ। ତାଙ୍କର ଦୁଆର ବନ୍ଧ ନିକେ ନେଇଥିଲେ। ହଁ। ତାଙ୍କର ପାଦ ତଲେ ନେସି କି ମୁଡ ଉପରେ ନେସି? ହଁ। ତାଙ୍କର କୁଲେ ଶୋଇଥିଲେ। ହଁ। ନର ନିଶି କି ନାରୀ ନିଶି? ନର ନିଶି, ନାରୀ ନିଶି ବୋଲେ? ହେଁ? କାଣା? ନର ନିଶି କି ନାରୀ ନିଶି? କାଣା? ଦେହଟା ଥିଲା ନର ରୂପରେ। ଆରୁ? ମୁଖଟା ଥିଲା ବନରାଜ ସିଂହ ରୂପରେ। ଆଚ୍ଛା, ଆଚ୍ଛା। ହେଁ? ହଁ, ହଁ। ସେ ଅସୁର ରୂପରେ। ବେଶ, ବେଶ। ଅସ୍ତ୍ର ଥି ନାଇଁ କି ଶସ୍ତ୍ର ଥି ନାଇଁ। କାଁ ଥି? ତାହାଙ୍କୁ ନଖେ ଚିରିଥିଲେ। ହଁ, ହଁ, ହଁ। ପୁତୁନା ଗୁଟେ ବଡ ରଙ୍ଗରେ ହେଇଥିଲା। ବେଶ। ହେଁ? ହଁ। ପୁତୁନା ଗୁଟେ ବଡ ରଙ୍ଗରେ ହେଇଥିଲା କୃଷ୍ଣ ଭଗବାନକେ, ହଁ, ହଁ। କ୍ଷୀର ପିଆବାର ଲାଗି। ବେଶ। ତାର ଦୁଇ ଜଙ୍ଗରେ ବସେଇଥିଲା। ହଁ, ହଁ। ହେଁ? ହେ! ଆସିଲା ବଡ ରଙ୍ଗରେ, ହଁ। ବସେଇଲା ଦୁଇ ଜଙ୍ଗରେ, ବେଶ। ଧରିଲେ ଦୁଇ ଛାତିକୁ, ପଠେଇଲେ ବୈକୁଣ୍ଠକୁ। ବୋଇଲେ? ପୁତୁନା ସ୍ତନକେ ପାନ କରି କରି, ହଁ, ହଁ। ଭଗବାନ କ୍ଷୀର ପାନ କରି କରି, ବିଷ ପାନ କରି କରି, ତାର ରକ୍ତକେ ମଧ୍ୟ ଶୋଷଣ କରି କରି ତାଙ୍କୁ ବୈକୁଣ୍ଠକେ ପଠେଇଥିଲେ। କିନ୍ତୁ ଇଟା ବି ନାଇଁ ସେ ଆଜ୍ଞା ତାର ଅରିଜିନାଲ ଆନ୍ସର। ହଁ, ଅରିଜିନାଲ କେନ୍ଟା? ଅରିଜିନାଲ ଆନ୍ସର ହଉଛି, ହଁ, ହଁ। ନରସିଂହ ରୂପ ଧାରଣ କରି କରି ଭଗବାନ, ବେଶ। ଯେତେବେଲେ ଆସିଥିଲେ, ହେ! ଆର୍ ତାଙ୍କର ଦୁଇ କୂଳରେ ଶୋଇଥିଲେ। ବେଶ। ହେ? ହେ! ଧରିଲେ ଦୁଇ ଛାତିକୁ। ବୋଲେ ଚିରି ଆର୍ ପଠେଇଲେ ବୈକୁଣ୍ଠକୁ। ଯେତେବେଲେ ଚିରି ଦେଇଥିଲେ, ବେଶ। ହେ, ହିରଣ୍ୟକଶିପୁ ବୈକୁଣ୍ଠକେ ପଳେଇଗଲା। ରାମ ନାମ ସତ୍ୟ ହେଇଗଲା। ଆର୍ ସିଆବର ସୀତାରାମ କି ବୋଇଲା। ଗୋବିନ୍ଦ ଗୋବିନ୍ଦ ଦେ ଟେକି ଦେ ବୋଲଥିନି। ହଁ। ଆରେ କାଣା ବାହାରଲା, କାଣା କଲା, କାଣା ନି କଲା ବୋଲଥିବେ। ସବୁ ପତ୍ର ଲୁକାବ, ନିଜର ନାଗା ଜାତକୁ ନି ଲୁକାବ। ଭୁଲେ ହେଇଗଲା ନା। ହଁ। ତାପରେ ନିଜର ନାଗା, ଆରେ ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ ବୋଲସନ୍। ଠିକ୍ ହେ? ପହଲା ନିଜର ନାଗା କହମା, ଗୁରୁର ନାଗା କହମା, ତାପରେ ଆଗକେ ଗତି କରମା। ମୋର ନାଁ ହଉଛେ ଚେତନ ସା, ବନପଡ଼ା ମୋର ଘର। ଆମର ଏଇଟା ବଢିଆ ପୁଖା ପେନ୍ ଥି ଡର ନାଚୁଛେ, ଜୁଏ ପେନ୍ କେ ନାଇଁ ଡର। ଜାତ ଥି ମୁଇଁ ଗଉଡ଼ ଲୋକ, ଗାଁଟା ମୋର ବନପଡ଼ା। ଆର୍ ଗୁରୁ ହଉଛନ୍ ମୋର ଅଭିମନ୍ୟୁ ମେହେର। ସତୀ ଘାଟେ ତାଙ୍କର ଘର। ସରିଗଲା ବାବୁ। ହୁରୁହୁରିଆ ଥୁକା ବାରି ଦେଉଛେ, ସେ ଘିଡ଼ି ଘିଡ଼ି କରି ମେଘ ଗରଜେ। ହାତୀ ତରା। ଏ ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ଖସରା। ଶଳା ବଡ଼ମୁଡ଼ିଆ। ଖଟ୍ ମାନେ ଗଲା। ଏ ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ଖସରା। ଦେଖ ଗୋ, ଏଇ ଗାଁର ସବୁ ଦର୍ଶକ ବନ୍ଧୁ ମାନେ ଶୁଣ, କାହାର ବୁଆର ଦିନେ ଖଟ୍ ଗଲସି ଯେ ପାଏନ୍ କେ ଖସରାସନ୍, କି ପାଏନ୍ ଗଲେ ଖଟ୍ କେ ଖସରାସନ୍? ଖଟ୍ ଗଲୁଛେ ଯେ ପାଏନ୍ ଖସରା ବୋଲୁଛେ ମୁଇଁ। ଆଚ୍ଛା, ଇ ବରିହା ପାଲି ତି କେନ୍ତା କରି ଖଟ୍ ଗଲା ଯେ ପାଏନ୍ କେ ଖସରଉଛନ୍ ଯେ ବନ୍ଧୁ ମାନକୁ ଟିକେ ଶୁଣ। ଖଟ୍ କାଏଁଥି ବନ୍ଧିସି? କୋର୍‌ରେ ବି ଗଦା ହେଇଥିସି। ହଁ। ଏନ୍ତା ପ୍ଲାଷ୍ଟିକ୍ ରସି ମାନକୁ ବି ଗଦା ହେଇଥିସି। ହଁ। ଜାଲି ଜାଲି କଣା କଣା ହେଇଥିସି କି ନି? ହେଇଥିସି। ସେ ଖଟ୍ ଉପରେ ଯଦି ବି ବର୍ଷେ କି 6 ମାସ ହୁତବା ଗୁଟେ ଛୁଆ ଆସছে, ଆମେ ଯେନ୍ତା କି ଏକ୍ସିଆ ଭାତ ଖୁଆନି ନାଚି ଯାଇଛା, ହଏ, ହଏ। ଛୋଟ ଛୁଆଟେ, ତାକେ ଶୁଏଇ ଦିଆଗଲା। ହଏ। ସେ ଛୁଆ ତ ଉଠି କରି କେନ୍ ବନ୍ଧ କଟାକେ ଏକ କି ଦୁଇ ଯାଇ ନି ପାରେ? ନି ପାରେ। ଯାଇ ପାରବା? ନି। ସେ ଛୁଆ ମନେକର ଖଟେ ଶୁଇ କରି ଏକ କରିଦେଲା। ହଁ। ସେ ଖଟ୍ ଗଲବା ନା ସବୁ ପାଏନ୍ କେ ଛେକି ଦେବା କେଁ? ୱାଟର ପ୍ରୁଫ ଖଟ୍ କେଁ? ମା ଗୋ, ମା। ଏ ହୁରୁ ହୁରା ଧୁକା ମାରି ଦେଉଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତମେ ମୋର୍ ପାହାନ୍ତି ତରା। ଇହାଦେ ପାଏନ୍ ଗଲି ଯାଇଛେ ଖଟ୍ କେ ଘାଏ। ଇହାଦେ ପାଏନ୍ ଗଲି ଗଲାନ ଖଟ୍ କେ ଘାଏ ଖସରା। ଡୋଣ ମାଛ ଯନ୍ତର। ଏ ଡୋଣ ମାଛ ଯନ୍ତର। ହେଇକିରି ଘରଟା ଗଲୁ, ମାରିଲାନି ଗୋ, 6 ଟଙ୍କା ଯନ୍ତର। ଏ ବଲିଆ ମାଛ କେମିତି? ତିନି ଖଲି ବସେଇ ଦେଇଛୁ, ଏ ଗୋ ମାଡ଼ି, ଏ ଗୋ ମାଡ଼ି। ହେ ତ ସେଇ ଗୋ, ଏ। ବାବୁ, ମୋର୍ ମୁଡ଼େ କିରା ଚାବଲାନ। କିରା ହେଇଛନ୍? କିରା ହେଇଛନ୍। ଏ କାକୁ? ଚାବି ବସଲେନ। କିରା ହେଇଛନ୍ ବୋଲେ ମୋର୍ ପାଟି। ରାଧା ଘରେ ମତେ କାଁ ବଏଲେ? କାଁ ବଏଲେ? ଏ ରଙ୍ଗ ପାଏନ୍ ଗଲୁଛେ ରେ, ପାଏନ୍ ଗଲୁଛେ, ଖଟ୍ ଖସରା ବଏଲା ବେଲେ ମୋର୍ ଜୀବ ଆତ୍ମା ଜଲି ଗଲା। କେନ୍ତା ହେଲା ଯେ ହୋ? ଆଜ୍ଞା ମାନେ ମା ବୁହେନ୍ ଠାନୁ ସମସ୍ତେ ହସି ଦେଲେ ରେ ବୁଆ। କାଁ ବଏଲେ ଯେ? ରଙ୍ଗ ବଏଲେ ଯେ? ରଙ୍ଗ ବଏଲେ ଦେଲେ ଯେ ହସି ଦେଲେ ଯେ। ଆଜ୍ଞା ମାନେ ହସଲେ ଯେ ମୋର୍ ମନ୍ ଦୁଖନି, ହେନ୍ତା ନି ହସବାର୍ କଥା, ମୁଇଁ ସାନ ସୁରୁ। କେନ୍ତା ହସନ୍ ଯେ? ମନୁଷ୍ ଜନମ ଟେ ପାଇଛେଁ। ହେଁ? ହସି କେତେ ପ୍ରକାର ବୋଲଛ ଯେ? ଗୁଟେ ପ୍ରକାର ହସି। ତୋର ବୁଆର ପ୍ରକାର। ହେଁ? ହସି ଚାର୍ ପ୍ରକାର ହସି। ତୋର ବୁଆ ଚାର୍ ପ୍ରକାର ହସି ଥିସି ବେଟା। ନି ନ। ବୁଝେଇ ଦଉଛେଁ। ବୁଝା। ରଜା ମହାରଜା ମାନେ, ହଁ, ଗୁଟେ ହସି ଅଲଗା ହସନ୍। ଗୁଟେ ହସି ଗଲା। ହଁ। ହଁ। ଅସୁର ମାନେ ଗୁଟେ ହସି ଅଲଗା ହସି ହସବେ। ବୋଲେ ଦୁଇଟା ଗଲା। ଆର୍ ଏନ୍ତା ପାଞ୍ଚ ଲୁକେ ବସିକରି ହସଲାଟା, ହଁ, 10-12 ଜଣ ହସଲାଟା ଗୁଟେ ଅଲଗା ଅବାଜ୍ ହେବା। ବୋଲେ ତିନିଟା ଗଲା। ଆର୍ ତିନିଟା ଗଲା। ହଁ। ନୂଆ ହେଇକରି ଭୁଆସାନ୍ ଟୁକେଲ୍ ଗୁଟେ ଯଦି ବି ଖଟି ଆଇଛେ, ହଁ, ଆମର୍ ଘରକେ, ହଁ, ତାର୍ ଗୁଟେ ହସି ଅଲଗା ହେବା। ବୁଆ ଗୋ, ତୁଇ ହସି ମାନେ ବି ଅଲଗା ଅଲଗା ଜିନିଷ୍। ହଁ, କହ। ଆଗ କେ? ଆଚ୍ଛା, କହିଦେମି। ହଁ, କହିଦେ। ହଁ, କହ। ମୁଇଁ ପରେ ଗୁଟେ କନିଆ ଟୁକେଲ୍। ତମେ କନିଆ। ବୋଇଲେ ଭୁଆସାନ୍ ଟୁକେଲ୍ କେନ୍ତା ହସନ୍ ଆଜି ସଭାରେ ଟିକେ କହ ହେନ୍ତା ହେଲେ। ଓଇ, ତମେ ହେଲ ପରେ ବରପିଲା। ହଁ। ଆମେ ପରେ ଦୁଇ ଜଣ ବିହା ହେଇଛା, 2-3 ଦିନ ହଉଛେ ପରେ। ଦିନେ ହଉଛେ ବଲ। ହଏ, 2-3 ଦିନ ହଉଛେ। ହଉଛେ। ଆର୍ ଗୁଟେ ଖଟ ପରେ ଆମେ ବଇଛା। ହେଇ। ଇଆଡ଼େ ଆସ ଗୋ। ଇଆଡ଼େ ଆସ ଗୋ। ଇଆଡ଼େ ଆସ। ହଁ। ଆମେ ପରେ ଗୁଟେ ଖଟେ ବଇଛା ପରେ। ଆର୍ ମଜା ମଜା କଥା ମାନେ ପରେ ହଉଛା। ହଁ। ହେଁ? ହଁ। ମଜା ମଜା କଥା ମାନେ ପରେ ହଉଛା। ହଁ। ଯେ ତମେ ପରେ ଖିଆଲ ଖେଚଡ଼ ଥି, ହଁ, ମୋର୍ ଅଣ୍ଟାକେ ଟିକେ ଦେଲ ପରେ କୁତକୁତେଇ। ଏନ୍ତା କରି। ହଏ ରେ, ତମେ ନା କରବେ ବା। ହଁ, ତମେ ପରେ। ବୋଇଲେ କୁତକୁତେଇ ଦେଲେ। କେନ୍ତା ହସମି ଯେ ଦେଖ। ମା ଭୁଆସାନ୍ ଟୁକେଲ୍ କେନ୍ତା ହସନ୍? ମା, ଇଟା ଏନ୍ତା ହସି ବି ଅଛେ ଇଟା। ଇଟା ଭୁଆସାନ୍ ଟୁକେଲର୍ ହସି। ଘରୁ ଭଟାକେ ଅବାଜ ନି ବାହାରୁଥିବାର କଥା। ଆର୍ ଭୁଆସାନ୍ ଟୁକେଲ୍ ଗୁଟେ ହା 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 କରି ହସବା ଯେ କେନର୍ ସୂର୍ପନଖାଟେ ରେ ନି ବଲ। ହେଁ? ଇହାଦେ କାଁ ବୋଲଛନ୍? ଏ ବାବୁ, ନିଜର୍ ନାକ୍ ତ ଚେପଟି ଥିବା, ହଁ, ଦର୍ପଣର୍ ନିନ୍ଦା କାଁ ହେଲା ଦେବୁ? ହେକା ସଲକାବା କାଏଁ? ନି ସଲକେ, ନି ସଲକେ। ଆରେ ଲିମଛାଲିକେ ତ ଉଷ ବୋଲି ପିଇବୁ। ପିଇବୁ। ଅଟୋମେଟିକ ପିତା ଏକା କରବା। ହଏ, ହଏ। ହେ ଗିନାକେ ଚାବଲେ କମବା। ପିତା କମବା କେଁ ବୋଲ? ପିତା କମବା। କମବା କେଁ ହେଟା? ଆଗୋ। ହେଥିର୍ ଲାଗି ମୁଇଁ କହେସି, କାଁ ହେଲା? ଚେହେରା ଦେଖିକରି ମେହେଜି ବିହା ନି ହେବ ବୋଲସି। ତୋର ନା ଦେଖିକି ବିହା ହେବୁ, ସେ ଚେହେରା ଦେଖି ବିହା ନି ବୁଝି? ଏ ଚେହେରା ବାଲିର ଚରିତ୍ର ଖରାପ ଥିସି, ଆଜ୍ଞା ମାନକୁ ପଚରା। କାଁ ହେଲା ଖରାପ? ଆମର ଚେହେରା ବାଲିକର ଚରିତ୍ର କାଣା ଖରାପ ଥିସି? ହେଥିର୍ ଲାଗି ଲୁକେ କହେସନ୍, ହଁ। ଆରେ ନାରୀକୁ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତେ, ଯଦି କରଇ ଛଟପଟ ଖଟମଚୁଆ ଥି ବାନ୍ଧି କରି ପିଟ। ଗାରସୁଆ କି ବାଘଧରା ବଲି ଦେଲା ମେହେଜି, ଦେବୁ ନ କଂକ୍ରିଟ ଥି ଥୁତରା ଗେରେଟି, ଚଢ଼ ଫୁଲବାର ତ। ଇଏ ଗାଗୁ। ଆରେ ପୁଟକି ମେହେଜିର ଚୁଟକି କଥା, ଛାତି ନା ଗୁଟେ ଗୁଟେ ବାଲ। ଓଏ, ଓଏ। ଚେହେରା ବାଲି ମେହେଜିକେ କି ମୋବାଇଲ ବାଲି ମେହେଜିକେ ବିଶ୍ୱାସ ନି କରୁ ବେଟା, ଜିଇଁଥିବାର ତକ୍ କା। କାଁ ହେଲା ବିଶ୍ୱାସ ନି କରୁ? ତୋତେ ସକାଲୁ ଚାହାତି ମେହେଜି ବିଷ ଗୁଲି କରି ପିଏଇ ଦେବା। ହଁ। ଆର୍ ଚାପର ଏଡେ ମୋବାଇଲଟେ ଧରି କରି ତୋର ଛାତକେ ଚଢ଼ି କରି କି ବାରିଆଡ଼େ ଯାଇକରି ଏଣ୍ଡୁ ମେଣ୍ଡେ, ସେଣ୍ଡୁ କୁଣ୍ଡୁ, ପାଣ୍ଡି। ଢୁଲିଆ ମାମୁ। ଏ, ହେନ୍ତା ନି ହୋଇ। କେନ୍ତା ହେବା? ଇଟା ଜଗନ୍ନାଥ ଦାସ। ହଁ। ଜଗନ୍ନାଥ ଦାସ, ଜଗନ୍ନାଥ ସାର୍ କଥାରେ ଲେଖିଛନ୍। କାଁ ବୋଲି? ନାରୀ ମାନଙ୍କର ସ୍ୱାଧୀନତା ନାଇଁ ନା ବୋଲି ପୁରାଣର କଥା କହୁଛେ। ଆଚ୍ଛା। ବାଲ୍ୟରେ ପାଲଇ ପିତା, ଯୁବା କାଲେ ପତି, ହଁ। ବୃଦ୍ଧା ବୟସରେ ପୁତ୍ରେ ପାଳନ କରନ୍ତି। ନାରୀ ମାନଙ୍କର ତମର କାଣା ଅକାତ ଅଛି ଯେ ପହେଲା ଦେଖ। ଦେଖ। ଇ 5 ଟଙ୍କିଆ ଚଉଲ କାର୍ଡ ଗୁଟେ ଦେଲା, 5-5 କେଜି ଦେଲା ଯେ ବଡ଼ ବଡ଼ ବାଇଗଣ ବିକୁଛନ୍। ଆଗୋ। ଆର୍ ମୁନୁଷ୍ ସାରା ଜୀବନ କମେଇ ଆନିକରି ପୁଷୁଛେ, ଚେହେରା ସଜଉଛେ ଯେ ସେଟା ନି ଦିଶେ ଆଖି। ଇହାଦେ ସୁଭଦ୍ରା ଯୋଜନା ସରକାର ଗୁଟେ 5-5 ହଜାର ଦେଲା ଯେ, ଇମାନେ ବଡ଼ ବଡ଼ ବାଇଗଣ ବିକୁଛନ୍। ତମରଟା କାଣା ଅଛେ ପହେଲା ଶୁନ ତ। ଆମର ନାରୀ ମାନଙ୍କର ହାତେ ତମର ମୁନୁଷ୍ ମାନଙ୍କର ଜୀବନ ଅଛେ। ହଁ, କହି ଦଉଛେ ଶୁନୁଥ, ପୁରାଣର କଥା କହୁଛେ, ଆଚ୍ଛା, କେନ୍ତା ଜୀବନ ଅଛେ ଯେ। ଆରେ ବାଲ୍ୟରେ ପାଲଇ ପିତା, ଯୁବା କାଲେ ପତି, ବୃଦ୍ଧା ବୟସରେ ପୁତ୍ରେ ପାଳନ କରନ୍ତି। ତମେ ଛୁଆ ବେଲେ ତମର ମା ବୁଆ ତମକୁ ପୁଷୁଥିଲେ। ଜୁଆନ ହେଲ ବେଲକେ ପତି ପୁଷୁଛେ, ତମର ଘଏତା ପୁଷୁଛେ। ଯେତେବେଲେ ବୁଢ଼ା ବୁଢ଼ୀ ହେଲ, ଛୁଆ ପିଲାକେ ଆସରା କରୁଛ ଆର୍ ଖାଉଛ। ତାପରେ ନାରୀକେ କାଁ ବୋଲଛେ ବାବୁ? ହଁ। ଯେତେ ଖାଇଲେ ବି ଅଗ୍ନି ନୁହଇ ତୃପତି, ସେହିପରି ଘୁରୁଥାଏ ନାରୀଙ୍କର ମତି। ବାଃ। ଯେତେ ପୁରୁଷକୁ ଭୋଗ କଲେ ହେଁ ରମଣୀ, ଆନ ଧ୍ୟାନ ପୁରୁଷକୁ ଇଚ୍ଛା ଥାଏ ପୁଣି ବୋଲଛେ। ହଁ, ହଁ। ଆଚ୍ଛା। ହେଟା ମୁଇଁ ଲେଖିଛେଁ ଭାଇ। ଇଟା ପୁରାଣ ପ୍ରମାଣ ଦେଇଛେ? ପୁରାଣ ପ୍ରମାଣ ଦେଇଛେ। ଜଗନ୍ନାଥ ଦାସ ସାର୍ କଥା ଥି ଲେଖିଛନ୍। ଏ ମୋର ବଉଲ ଗରି କଣ୍ଟା ଥି କାଁ ଗେଲ? କାଜେ? ମେହେଜି ମାନେ ମୁନସନ୍ ନିକେ ମାର୍ ଲାଗି ଯାଉଛନ୍ ମାନେ। ହୋଏ, ହୋଏ। 5 କେଜି ଚଉଲ ଲାଗି। ହୋଏ, ହୋଏ। ହେଁ? ବଡ଼ ବଡ଼ ବାଇଗଣ ବିକୁଛନ୍। ଆଚ୍ଛା। ସାରା ଜୀବନ ଆମେ ମାଏଟ୍ ବୋହି ବୋହି ପୁଷୁଛୁ ସାରା କୁଟୁମ୍ବକେ ଯେ ହେଟା ନି ଦିଶବା। ହେତି ଲାଗି ତ। ଆର୍ ଗୁଟେ କଥା ଅଛେ। କାଁ ଅଛି? ଫେନ୍ସି ବାଲା ଗୁଟେ ଆସିଯାଉ। ହଁ। ଏ ଡମ୍ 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 ଡମରୁ ବଜେଇ ଦଉ। ହଁ। ମେହେଜି ମାନେ ଉବୁଡ଼ି ହେଇଯିବେ। ଇଏ ବାବୁ। କେନ୍ ଭିକାରୀ ଗୁଟେ ଆସୁ, ହଁ। ଚଉଲ ମୁଠେ ଦିଅ ଗୋ ମା ବୋଇଲେ, ମେହେଜି ନି ଶୁନେ, ଗିଜ୍ ମୁରି ଦେବା। ହଁ। ହେଲେ ହେ ଭିକାରୀକେ ଚଉଲ ମୁଠେ ନି ଦେଇ ପାରେ ମେହେଜି। ଇ କଥା ଲାଗି ତ ତମର ନି ଦେଲୁ ରେ ବୋଇଲେ, ମୁଇଁ କପଡ଼ା ପାଲଟୁଥିନି ଗୋ, ମୁଇଁ ଭାତ ଗାଲୁଥିନି ଗୋ ବୋଇଲେ ଦେବା। ହେଲେ ଫେନ୍ସି ବାଲା ଆସିବ, ତାର କପଡ଼ା ପଲଟା, ସେ କପଡ଼ାକେ ଖୁଲି କରି ବି ନର୍ଦି ନର୍ଦିବା। ଢୁଲିଆ ମାମୁ, ଇ ହେତି ଲାଗି ତ ମୁନୁଷ ପିଲା ଜାତି ମାନେ ଜହ ହୁସିଆର ହେଲେ ଯେ ପାନ ଗୁଡ଼ା ଗୁଡ଼ା ଯାଇକରି ପାନ ଖାଇଲେ ଆର୍ ତାଙ୍କର ଟୁଣୁକେ ଲାଲ କରିକରି ଗାଁ ଖୋଲି ପାନ ଖାଇବାର କଥା ନି ଗୋ, ତମେ ମନେ ଲାଗୁଛ ବୋଇଲେ ଭଲ କରି ଲାଗ। ଏ ମୋର ବଉଲ ଗରି କଣ୍ଟା ଥି କାଁ ଗେଲ, ମୋର ବଉଲ ଗରି କଣ୍ଟା ଥି କାଁ ଗେଲ? ଆଚ୍ଛା। ଡେଢ଼ ସାପ ଦେଖି ତୁମେ ମୁଡ଼ିଆ ମାରୁଛ ରେ, ଜୁହାର କରୁଛ। ଡେଢ଼ ସାପ ଦେଖି ତୁମେ ମୁଡ଼ିଆ ମାରୁଛ ରେ, ଜୁହାର କରୁଛ। ନାଗ ସାପ ଠାନେ ନାଇଁ ଲାଗ ମୋର ବଉଲ, କି ଡୁଙ୍ଗି ସାପ ଠାନେ ନାଇଁ। ବାପିଆ। ମା ଡୁଙ୍ଗି ସାପ। ଯେ ଢୁଲିଆ ମାମୁ। ଏ ମୋର ବଉଲ ଗରି କଣ୍ଟା ଥି କାଁ ଗେଲ? ମା ଡେଣୁ ସାପ ବି ଫଁ କରୁଛେ। ଡେଣୁ ସାପ ବାବନି କୋଡ଼ ବି ମୁଟ୍ରେ କାସି। ଏ ଚନ୍ଦ୍ରସେନା କହୁଥିଲେ ଯେ ଏଟା ନାଗ ସାପ ଠାନେ ନି ଖେଳ ବୋଲୁଥିଲେ। ଆରେ ଆମର ଠାନେ ନାଇଁ ହେବୁ କଟି ରେ ବୁରଲଟି, ଆମର ଠାନେ ନାଇଁ ହେବୁ କଟି। ଆରେ ଆମର ଠାନେ ନାଇଁ ହେବୁ କଟି ରେ ବୁରଲଟି, ଆମର ଠାନେ ନାଇଁ ନାଇଁ ହେବ କଟି। ମୋର ବଂଶ ପଡ଼ିଆ ଆମର ଠାନେ ନାଇଁ ହେବ କଟି। ଆରେ ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ। ଆରେ ଆମେ ଇଚ୍ଛା କରିଦେଲେ, କରିଦେମୁ କୁରକୁଟିରେ ବୁରଲଟି। ଆମ ଠାନେ ନାଇଁ ହେବୁ କଟି। ଗର୍ରା ମାନେ ମାର୍ ଲାଗଲେ କେନ୍ତା? କେନ୍ତା? ଆର୍ ପୁଡ଼ ମାନେ ମାର୍ ଲାଗଲେ କେନ୍ତା? ହଇ। ପୁଡ଼ ମାର୍ ମାନେ ମାର୍ ଲାଗଲେ କେନ୍ତା? କେନ୍ତା? ହଁ। ପୁଡ଼ ମାରତା ନି କେଁ? ଜୁଝେଇ ଯାଇଥିବେ ମୁଡ଼ କେ ମୁଡ଼। ହଁ। ଆର୍ ମଇଷ ଯଦି ବି ମାର୍ ଲାଗୁଛେ, ହଁ। ମୁଡ଼ କେ ମୁଡ଼ ଧୁତେବେ ଦେବେ, ହଁ। ଛୁଲୁକ ଛୁଲୁକ ମୁତୁଥିବେ ଇଆଡ଼େ। ମାଝି ମାର୍। ବୁଝିଲେ ମାମୁ, ସେଥିଲାଗି କଥାରେ ଅଛେ ଯେ ଚୁକୁଲୁ ନ ରେ ଚୁକୁଲୁ ନ, ତେଲେ ଘର ତେଲ ମାଖଲୁ ନ, ମନ୍ତ୍ରୀ ବୋଲୁଛେ ଝୁଟା, ଢବା ମହଲ ଗଢ଼ବା ଲାଗି ଚଟିଆ ଗଢ଼ୁଛେ ଇଟା। ଢୁଲିଆ ମାମୁ, ସେଥିଲାଗି କଥାରେ ଅଛେ ଯେ ଭେକ ବୋଲନ୍ତି ହେ କାନ୍ତା ନୀଳ ନାସ୍ତି ମହୀତଳେ, ନ ସହନ୍ତି ପୁତ୍ର ଦୁଃଖ ଛେଦନ୍ତ ମଘବାସୀର। ଇ ବେଙ୍ଗ ମାନେ କଥା ହଉଛନ୍, ଆରେ ଆମ ଠାନେ ନାଇଁ ହେବୁ କଟି ରେ ବୁରଲଟି, ଆମ ଠାନେ ନାଇଁ ହେବୁ କଟି, ତୁଇ ଆମ ଠାନେ ନାଇଁ ହେବୁ କଟି। ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ। ଆରେ ଆମେ ଇଚ୍ଛା କରିଦେଲେ, କରିଦେମୁ କୁରକୁଟିରେ ବୁରଲଟି। ଆମ ଠାନେ ନାଇଁ ହେବୁ କଟି, ତୁଇ ଆମ ଠାନେ